ຮູ້ບໍ່ຄັບວ່າເປັນຫຍັງຕ້ອງຟັງຄວາມຄູ່ຊີວິດກ່ອນຄົນອື່ນ? ກໍເພາະວ່າຄວາມລົ້ມເຫຼວຂອງເຮົາຄືຄວາມລົ້ມເຫຼວຂອງເຂົາ, ຄວາມລຳບາກຂອງເຮົາຄືຄວາມລຳບາກຂອງເຂົາ, ຄວາມສຳເລັດຂອງເຮົາຄືຄວາມສຳເລັດຂອງເຂົາ. ບໍ່ວ່າຜົວຢ່າງເຮົາຊິພົບພໍ້ອີ່ຫຍັງມາ, ເມຍຢ່າງເຂົາກໍພົບພໍ້ຄືກັນ. ຫັດຟັງຄວາມຄິດເຫັນຊຶ່ງກັນແລະກັນ, ເພາະວ່າຕໍ່ໃຫ້ເຮົາຍ່າງໄປທາງໃດ, ເຮົາກໍຍ່າງໄປນຳກັນ, ພົບພໍ້ຄືກັນ. ເຮັດຄອບຄົວໃຫ້ເປັນເຊຟໂຊນທີ່ດີຂອງລູກ. ບໍ່ວ່າເຮົາຊິໃຫຍ່ມາໃນຄອບຄົວແບບໃດ, ບໍ່ວ່າຄອບຄົວທີ່ເຮົາໃຫຍ່ມາ ມັນຊິດີຫຼືບໍ່ດີ, ແຕ່ມື້ນີ້ເຮົາມີໂອກາດໄດ້ສ້າງຄອບຄົວ, ໄດ້ເປັນພໍ່ຄົນແມ່ຄົນ ກໍເຮັດໃຫ້ມັນດີ, ໃຫ້ລູກຮູ້ສຶກປອດໄພ, ສະບາຍກາຍສະບາຍໃຈຍາມຢູ່ນຳເຮົາ. ຍາມເຂົາທໍ້ແທ້ສິ້ນຫວັງ, ເບິດກຳລັງໃຈ, ຮ້ອງໄຫ້, ຜິດຫວັງ, ເຂົາຊິໄດ້ຄິດຮອດເຮົາເປັນຄົນແລກ. ຄອບຄົວປຽບສະເໝືອນບ້ານຫຼັງໜຶ່ງທີ່ຮ່ວມສ້າງກັນມາ. ບໍ່ມີຜູ້ໃດຢາກໃຫ້ມັນພັງ. ບໍ່ມີຜູ້ໃດຢາກເລີ່ມຕົ້ນໃໝ່. ການໃຫ້ກຽດກັນ, ການມີນ້ຳໃຈໃຫ້ກັນ, ມັນເປັນເລື່ອງທຳມະດາທີ່ແສນພິເສດ. ຜູ້ຍິງບາງຄົນ ເຂົາບໍ່ໄດ້ຕ້ອງການຜູ້ຊາຍທີ່ດີທີ່ສຸດ, ບໍ່ໄດ້ຕ້ອງການຜູ້ຊາຍທີ່ລວຍທີ່ສຸດ, ແຕ່ເຂົາຕ້ອງການແຄ່ຜູ້ຊາຍທຳມະດາ ທຳມະດາ ທີ່ເຮັດໃຫ້ຄອບຄົວມີຄວາມສຸກ, ເປັນພໍ່ທີ່ແສນອົບອຸ່ນ, ເປັນຜົວທີ່ສະເໝີຕົ້ນສະເໝີປາຍ, ຄືກັນກັບມື້ແລກທີ່ເລີ່ມຕົ້ນກັນມາ. ນີ້ແຫຼະຄືສິ່ງທີ່ຜົມພະຍາຍາມເຮັດຢູ່.